ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝር ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘበ ዐበይ አርእሱ እግል አንብት። ርኢስ እስያስ አፈወርቂ እት መክሰቲ መትሐፍ ዐቢ ምስር ሻረከ። እድንያይት አምዕል ኦሎምፒክ እብ ደረጀት ወጠን እት አቁርደት ትዘከረት። ዲብ ምዴርየት ዐረዘ እዳረት ዳህየት ምላድ ማንታ ለዳላ ምሽሩዕ ማይ ደሐራ። ሩስያ መዋዲት አሜሪካ እት በሐር ካሪብያን ሰቀት። ኢራን ህድግ መባሽር ምስል አሜሪካ እግል ትውዴ ከም ትቀድር ሐበረት። ፊሊፕንስ ወከነዳ ሐዳስ እትፋቅየት ዐስከርየት ፈረመያ። ተፋሲል አክባር። እብ አሳስ ዐዙመት ርኢስ ዐብደልፈታሕ አልሲሲ እት ምስር ናይ ሐምስ አምዕል ዝያረት ሽቁል ወደ ለሀላ ርኢስ እስያስ አፈወርቂ፣ እት ዮም 1 ኖቨምበር ምሴ እት ገአት መናሰበት መክሰቲ መትሐፍ ዐቢ ምስር ሻረከ። እሊ እት ድዋራት ፕራሚዳት ጊዛ እት 300,000 ምትር ሙረባዕ ለአትበና ዘመናይ ምትሐፍ፣ እግል 7000 ሰነት ለትመደደት ሐዳረት ምስር ለአወክል ዐበይ ተምሳል ፈርዖናት ለብእቱ ዝያድ 100,000 አሳር ለአከምከማ እት ገብእ እት ዐለም እግል ሐቴ ሐዳረት ለሸሬሕ ለዐባ መትሐፍ ከምቱ ልትሸረሕ። እሊ እድንያይ መዕያር ለቡ መትሐፍ ሐዳረት፣ ዓዳት ወታሪክ ለቡ አሳር ምስር እንዴ ገአ፣ እት አሳር ምስር መትሐሳር ለቡ አግዳ ለልስሕብ እግል ልግባእ መስኢት ገብእ ቱ። እት መናሰበት ለመክሰቲ 39 ሜርሐት ድወል ወሕኩማት ለብእቶም ወካይል 79 ደውለት ከም ሻረከው ልኡክ ውዛረት እዕላም ሐበራ። እት 30 ኦክቶበር አስክ ምስር ለአሳፈረ ርኢስ እስያስ አፈወርቂ፣ እት መዲነት አልቃሂራ ለልትረከብ ዴዋን አልእትሓድያ ምስል ርኢስ ዐብደልፈታሕ አልሲሲ እተ ወደዩ ህድግ፣ እት አደቀቦት ዕላቀት ክልኢተን ለድወል፣ ከምሰልሁመ ናይ ሕበር አህምየት ለቡ ናይ መንጠቀት ቀደይ እብ ዓመት፣ ተጠውራት ሱዳን ወሶማል ወመስኩበት በሐር ቀያሕ ህዬ አግዳ ህድግ ከም ወደው ለልትዘከር ቱ። እድንያይት አምዕል ኦሎምፒክ ሰብ ስልጠት ሕኩመት ወጀብሀት፣ ከምሰልሁመ መስኡሊን ወወካይል ወጠንያይ ወናይ መንጠቀት ፌዴሬሽናት እተ ሐድረው እቱ፣ እት ሄለል ኖቨምበር እብ ደረጀት ወጠን እግል 16ይት ኢነታ እት አቁርደት ትዘከረት። ረኢስ ወጠንየት ለጅነት ኦሎምፒክ ኤረትርያ አሰይድ ምክኤል ተክለሚካኤል እተ ሓለፈያ ልእከት፣ ለዝክረት እት አቁርደት ግብአታ እግላ አቅሊም ጋሽ በርካ ናይ ኦሎምፒክ አትሌታት እት አፍረዮት ለአገድዩ ዶር ወእባ ቡቱ አርዛቅ ርያደት ሕሽመት እግል ሂበተ ከምቱ ሸርሐ። ሙዲር ዓም ቅስም ዓዳት ወርያደት አሰይድ እድሪስ ሳሌሕ እብ ተረቱ፣ ለበርናምጅ ዝክረት እብ ተውሳክ መስኡልየት ለለአጸውር ከምቱ እት ሸሬሕ፣ መሻረከት ናይ አቅሊም እት ናይ ወጠን ወናይ ዓለም ጅግራ ደማን እንዴ ተህየበው፣ ስሜቶም ወስሜት ወጠኖም ለለአሰሙ አትሌት እግል አፍረዮት እብ መትሐሳር ከም ልትከደም አከደ። እት ደንጎበ ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ፣ እበ መናሰበት እድንያይት አምዕል ኦሎምፒክ ለአትቀደመ ሕፍዝ ለገአ እቱ ክቱብ፣ አጅህዘት ሕኩመት ወሙጅተማዕ እግል ልንስእዋ ለቦም ተ ምስዳር ለወዴሕ ከምቱ እት ሸሬሕ፣ እት እድንያይ ጅግራ ፍድብና ለለርኡ ሸባብ እግል ልፍረው መዕየ ለአሳሱ መባደራት እግል ልትነሰእ ትፋና። እተ እብ ጽበጥ ዓዳት ወተዕሊም ለደምቃ በርናምጅ እብ መናሰበት እድንያይት አምዕል ኦሎምፒክ ለአትነዘመ ናይ ሕበር ሰዐይ እቱ ለተዐወተው ጀዋኢዝ ተሀየበ። ኤሪትርያ ነፈር ልጅነት እድንያይት ኦሎምፒክ ለገአት እተ ሰነት 1989 እት ገብእ፣ እትሊ ወክድ እሊ ነፈር መሕበር ወጠንያይት ለጅነት ኦሎምፒክ አፍሪቃ ወመሕበር ወጠንያይት ለጅነት ኦሎምፒክ አፍሪቃ መንጠቀት ሐምስ ተ። እድንያይት አምዕል ኦሎምፒክ እብ ደረጀት ዐለም እግል 77ይት ኢነታ ትትዘከር ህሌት። ዲብ ምዴርየት ዐረዘ እዳረት ዳሕየት ምላድ ማንታ እብ ሐድ 4 ሚልዮን ናቅፋ ለዳላ ክልኤ ናይ 125 በርሚል ባስከት፣ አርበዕ ንቁጠት ተውዜዕ፣ 5.4 ኪሎ ሜትር ዐነድር ለአከምከመ ምሽሮዕ ሐዲስ አጅህዞት ማይ ዐዲ ወሎ ወዐዲ ተኻሉ ደሐራ። ለምሽሮዕ እብ መዓወነት እዳረት አቅሊም ግብለት ቅስም ርዝቅ ማይ፣ እዳረት ማይ ድማ ወመሻረከት ሸዐብ ዐዲ ወሎ ወዐዲ ተኻሉ፣ ከምሰልሁመ ዲብላ ድዋር ለሀለው አንፋር ቅዋት ድፋዕ ከም ገብአ፣ መስኡል ፈሬዕ ማይ አቅሊም ግብለት አሰይድ ክብሮም ምስግና ሐበራ። 70 ምእተይት ናይላ ወራታት እብ ሕኩመት፣ 30 ምእተይት ህዬ እብ ስካን ክልኤ ለድጌ ከም ገብአ ለሐበራ መስኡል ሽቢህ መዲነት ማይ ድማ አሰይድ መሓሪ አልአዛር፣ ምስላ ቀደም እላ ለአትሸቃ ናይ 24 ሳዐት ከደማት ካህረበት፣ ጽርግያ ረድምየት ወከደማት ተዕሊም ዲብ መንበረት ሸዐብ ፍገሪት ዐባይ ከም ወዴ አብርሃ። ሙዲር ምዴርየት ዐረዘ አሰይድ ርእሶም ክፍለማርያም እብ ጀህቱ፣ ለምሽሮዕ እት ረአስለ ዓፍየት መዋጥኒን እግል ትደመን ለቡታ ተረት ማይ እግል ረኪብ ለዐለ መሕገዝ ለለአርሄ ክምቱ እንዴ ሐበራ፣ ክልኢተን መትነፈዐት ላተን ደገጊት ለጅነት ዐማር እንዴ አቄመያ እዳረት ወጂበት እግል ሊደያ ትፋና። ስካን ዐዲ ወሎ ዐዲ ተኻሉ ለከደማት እግል ለሀቦም እንቡት ለሀላ ምሽሮዕ ማይ እብ ገበይ ንዝም ክም ልትነፈዖ እቡ ወመሓፈዘት ክም ወዱ አከደው። ዲብ ድርኮ ምዴርየት እምኒ ሐይሊ ለአሸቅያ፣ ዲብ መሕበር ለትከምከመያ መዐምረት ጀራዲን ለአወደያሁ ወራታት ለለአትናይት ፍገሪት ራክባት ምኑ ሰበት ህለያ፣ እግል ጠወሮቱ ከም ከድመ ሐበረያ። መስኡለት መሕበር አሰይዳ ቅድስቲ አርአያ እትለ ሀበታ ሐብሬ፣ ምን ወጠንያይት መአሰሰት ብሑስ ሐርስ ሐልሐሌ እብ ዐውል ረኪስ ለረክበያሁ ዘሪእ ዕፉን ወጂብ ዲብ 20 ሄክታር እንዴ ዘርአያሁ መራዐየት ወጂበት ሰበት ወደያ እግሉ፣ ዲብ ደማነት ለባ ደረጀት ባጽሕ ክም ሀላ ወእተይ ሰኒ እግል ልጃቅፋ መስኢት ከም በን ሐበረት። በዐል መቅደረት ዐማር ብቅል አሰይድ አማንኤል ካሕሳይ ወመስኡል መክተብ ሐርስ ኡስታዝ መንግስተአብ ጠዕሜ እብ ጀህቶም፣ ለዲብ ዐማር ሐርስ ለአትፈረረያ አንሳት መትነዛመን ወጅህደን እንዴ አደቀበያ፣ ለምን ንኢሽ መክስበይት ገርሀት እተይ እግል ልርከባ ሕማም ለልክህል አዝረአት እግል ልትነፈዓ ምክር ምህነት ሀበው። መስኡለት መሕበር ወጠን አንሳት ሙዲርየት አሰይዳ መርየም ዐብደልባቂ ህዬ፣ መክተብ ሐርስ እግል ሐረስቶት ለወድያ ሰዳይት ምህነት ወአላት እንዴ ሐመደት፣ ሐረስቶት አንሳት ለበክት እብ ዋጅብ እንዴ ትነፈዐያ እቡ፣ መንበረተን እግል ለአትሓይሳ ክም ልትሰኤ አፍሀመት። መዐምረት እብ ተረተን ሐመሊ፣ ቁርጡጥ፣ አካል እንዴ ዐመረያ ዔማት እተይ እቅትሳደን እግል ለአክዳ ከድማ ክም ጸንሐያ እንዴ ሐበረያ፣ እግል ሔሳ ወቀይ ሰዳይት እግል ትግባእ እግለን ጠልበያ። እት ሰነት 2007 ለተአሰሰ መሕበር አንሳት መዐምረት ጀራዲን ድርኮ፣ ዲብ ድዋራት ከዛን ድርኮ ዲብላ ሀላ 20 ሄክታር ወራታት ሐርስ ለወዴ እት ገብእ፣ 97 ነፈር ቡ። ኮንፈደራልየት ሸቃላ ፈሬዕ አቅሊም ዐንሰበ፣ መቅደረት ሸቃላ እንዴ ዐቤት፣ ክድመት አፍረዮት እግል ትትወቀል፣ ዲብለ ነዘመዩ ተእሂል ምህነት ለአሻረከው 63 አንሳት ለብእቶም፣ 180 ሸቃላ መአሰሳት ሕኩመት ወአንፋር ዴሽ ሸዕቢ እት ዮም 30 ኦክቶበር ደሐረው። ለእግል መደት ሰለስ ወሬሕ ለተሀየበ ተእሂል ቴክኖሎጂ ኮምፒውተር፣ መዲድ ሸበካት ኮምፒውተር፣ ከአምሰልሁመ ምህናት ብዕድ ለአከምከመ ዐለ። መስኡል ፈሬዕ ኮንፈደራልየት ሸቃላ አሰይድ አቶ ብርሃን ገብራት እት ረአስለ ዐላቃት መሽቅየት ወሸቃላ እንዴ ተረዳ፣ ሕቁቅ ሸቃላ እት አካን ሽቅል እግል ዐቂብ ለወደዉ ወራታት ሸቃላ ብቅዔ እንዴ ጠወረው እተዮም እግል ለዓቡ ተእሂላት ክም ነዝም እንዴ ሐበራ፣ ደረሳ ለረክበዋ ምህነት እብ ፍዕል እግል ልሽቀው እባ ትፋና። ሓክም አቅሊም ዐንሰበ ሰፊር ዐብደላ ሙሳ እተ ለቀደመዩ ናይ መከለሲ ከሊመት፣ ደረሳ ሳፋየት ሽቁል እንዴ አከደው ከደማት ሰኒ እግል ለህቦ ትፋና። ከበር እስትሽሃድ። ገዲም ሙናድል ሌተናል ኮሎኔል ግዴዎን ገብረእዝጋብሄር ጎበዝ እበ ዐለ እቱ ሕማም መራዐየት እት ገብእ እሉ፣ እት ዮም 30 ኦክቶበር እት 71 ዕምሩ አስተሽሀደ። እት ሰነት 1974 እት ቅዋት ሸዕብየ ተሕሪር ኤሪትርያ ለተሓበራ ገዲም ሙናድል ግዴዎን፣ እት ንዳል ተሕሪር፣ እት ጄሽ ቅታል ወቅስም አምን ሐቆ ሕርየት ህዬ እት መክተብ አትመቃርሖት ሕፍዝ ሰላም ክምሰልሁመ እት ቅስም ኢሚግሬሽን ወጅንስየት እብ ለትፈናተ መስኡልያት እግል ሸዕቡ ወወጠኑ እብ መትሰባል ለከድማ ምሕርባይ ቱ። ሌተናል ኮሎኔል ግዴዎን በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም 2 ኖቨምበር አድህር እት መቅበረት ምሕርበት አስመራ ተመት። ቅስም ኢሚግሬሽን እብ እስትሽሃድ ገዲም ሙናድል ሌተናል ኮሎኔል ግዴዎን ገብረእዝጋብሄር ጎበዝ ለትሰመዐዩ ሐዘን እት ሸሬሕ እግል ዓኢለቱ መልህያም ንዳሉ ወመሻቂቱ ኤማን ወሰብር ለሀበኩም ልብል። ምተቅብለትነ ሐቆለ ሐጫር መተዓደይት ሙሲቀት ህዬ እት አክባር ካርጅ ንትዓዴ። ሕኩመት ሩስያ፣ አሜሪካ እት በሐር ካሪብያን ለትወድዩ ወራታት ዐስከርየት ሰቀት። በዐል ንሳል ውዛረት ካርጅየት ሩስያ ማርያ ዛካሮቫ እተ ሀበቱ ሸሬሕ፣ ክእኒ ለመስል መዋዲት ቀዋኒን አሜሪካ ወእድንያይ ቃኑን ለአከይድ ከምቱ ሐበረት። ሩስያ፣ ሕኩመት ቬንዙዌላ ስያደት ዐዳ ምኑ እግል ትዳፌዕ እታ ትወድዩ ጅህድ ለተአትሐዜ ሰዳይት ከምሰል ትወዴ እላ ለሸርሐት ለበዐል ንሳል፣ እታ መንጠቀት ልትርኤ ለሀላ ነዐር እግል ልትሀወን እድንያይ ቃኑን እግል ልትሐሸም ትላኬት። እዳረት ረኢስ ዶናልድ ትራምፕ ጀራይም ዐደዮት መኸድራት እግል ልትከራዕ እባ ልብል መሰምስ እት በሐር ካሪብያን ወራት ዐስከርየት ገብእ ከምሰል ህላ ለልትአመር ቱ። ምን ወሬሕ ሴፕተምበር እንዴ አንበተት አሜሪካ እት በሐር ካሪብያን እባ ትወድዩ ህሌት ዐመልያት ዐስከርየት እብ ሑዱ 14 ጀልበት ክም ደመረት ወዝያድ 61 ነፈር ክም ሞተው ተቃሪር ለሐብሮ። ለፊራሮ አሜሪካ ቀደም እላ እተ አድዋራት ምና ወዴቱ ሕድ ለአሸቢህ ወራት ለዐበ ክምቱ ለምተቅብለት ናይለ አድዋር ለአፍህሞ። ሕኩመት ኤራን እብ ቀድየት በራምጅ ነወዊ ዐዳ ምስል አሜሪካ ዱቅሪ ለኢገአ ህድግ እግል ቲዴ እት እትፋቅ እግል ልትበጸሕ ክም ቀድር ሐበረት። ወዚር ካርጅየት ዐባስ ዐራቅጂ እግል ዔማት አክባር እተ ሀበያ ሐብሬ፣ ዐዱ እት በራምጅ ነወዊሃ ለሀላ ሸቀላት እግል ልትባላሕ ህድግ እግል ቲዴ ዱሊት ከምተ አከዳ። ምናተ ኤራን ምስል አሜሪካ ህድግ መባሽር እግል ቲዴ ንየት ክም አለባ ለሐበራ ወዚር ዐራቅጂ፣ እብ አሜሪካ ወሰብ ሽርከታ ለመጽእ ጨቅጥ እባ ኢከስስ እግል መዓል ሰላም ለከድም ዐቦት ዩራንየም ክም ኢተአበጥሩ ወድሐ። ኤራን ወአሜሪካ ለእት ፍንጌህን ሀላ ፍንጌር እግል ለአጭብባ እትለ ሰነት እላ ለወደያሁ ሐምስ ደውረት ዱቅሪ ለኢገአ ህድግ ፍገሪት ክም ኢትረከበት ምኑ ተቃሪር ለአፍህም። አሜሪካ ለህድግ እተ ገብእ እት ኤራን እብ ትሉሉይ መኔዕ ክም እትቀርር ክም ጸንሐት ልትአመር። ፊሊፒንስ ወከነዳ ዮም 2 ኖቨምበር ሰዳይት ዐስከርየት እግል ልጠውራ፣ ክምሰልሁመ እት በሐር ግብለታይ ቻይና እት ዘይድ መጽእ ለሀላ ተእሲር ቻይና እግል ልጋብሃ ሐዳስ እትፋቅየት ዐስከርየት ፈረመያ። ለእትፋቅ እብ ወዚር ድፋዕ ፊሊፒንስ ጊልበርቶ ትዌድሮ ወወዚር ድፋዕ ከነዳ ዴቪድ ማክጊንቲ እት መዲነት ማኔላ ፈረማ። ለእትፋቅ ለሐቴ ደውለት እታ ብዕደት ደውለት ዴሽ እግል ትፍረር ናይ ሕበር መትላማድ እግል ሊደያ፣ ክምሰልሁመ ሐብሬ ዐስከርየት እግል ልትባደላ ለለአተቅድር ቱ። ፊሊፒንስ ቀደም እላመ ምስል አሜሪካ፣ አውስትራልያ፣ ጃፓን ወኒውዚላንድ ሕድ ለአሸቢህ እትፋቅ ክም ፈረመት ተቃሪር ለሐብሮ። አውስትራልያ፣ ኒውዚላንድ፣ ፊሊፒንስ ወአሜሪካ እት ዮም 30 ወ31 ኦክቶበር እት በሐር ግብለታይ ቻይና ናይ ሕበር መትላማድ ዐስከርየት ከም ወደያ ልትዘከር። ምተቅብለትነ አክባር ቀደም አትምም፣ አርእስ አክባር እግል እድገም እግልኩም። ረኢስ እስያስ አፈወርቂ እት መክሰቲ መትሐፍ ዐቢ ምስር ሻረከ። እድንያይት አምዕል ኦሎምፒክ እብ ደረጀት ወጠን እት አቁርደት ዘከረት። ዲብ ምዴርየት ዐረዛ እዳረት ዳሕየት መላድ መንታ ለአዳላ ምሽሩዕ ማይ ደሐራ። ሩስያ መዋዲት አሜሪካ እት በሐር ካሪብያን ሰቀት። ኢራን ሙባሽር ለኢገአ ህድግ ምስል አሜሪካ እግል ትውዴ ከም ትቀድር ሐበረት። ፊሊፒንስ ወከነዳ ሐዳስ እትፋቅየት ዐስከርየት ፈረመያ። ከሐይሳም ወሐይሳት ምተቅብለትና አክባር ዲብለ ተማም፣ ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።